ሰኒ ሙያም ወሰኒ ጻብሓም ሓይሳም መተንስያትና እንዴ አትሌኮ እግል ለሰዓት ለለዳለ አክባር እቀርብ እግልኩም። አክባር እብ ተፍሲል። ሜርሐት ሆላንዳ፣ እስጳኛ፣ አልጀዛይር ወፈለስጢን እብ መናሰበት 29 ዒድ እስትቅላል ኤሪትርያ ዲብ ሸዐብ ወሕኩመት ኤሪትርያ ልእኮታት አሰናይ ነድአው። መልክ ሆላንዳ ዊላም አለክሳንደር፣ መልክ እስጳንያ ፊሊፕ ሳድሳይ፣ ርኢስ አልጀዛይር ዐብዱልመጂድ ተቡን ወርኢስ ፈለስጢን መሐሙድ ዐባስ ዲበ ልእኮታት አሰናይ ሐቆለ ቤለው፣ እግል ርኢስ ኢሰያስ አፈወርቂ ዓፍየት ታመት ወእግል ሸዐብ ኤሪትርያ ሰላም ወመትቀዳም ተምነው። ህቶም እብ ተውሳክ ዕላቀት ሕውትነት ድወሎም ምስል ኤሪትርያ እግል ትጠወር ወመዓወነት ክልኤ ለጀሀት እግል ትደቀብ ክምሰል ከድሞ ሸርሐው። እት አቃሊም ጋሽ በርካ፣ ዐንሰበ ወምግብ እብ ደረጀት መዓያ እግል ሕጉዛት ለገብእ ሰዳይት ማል ወመዋድ ተአተላሌ ክምሰል ህሌት ወካይል ኤሪና ሐበረው። ዲብ አቅሊም ጋሽ በርካ ጀብሀት ምውዳቅ ጸሓይ ለትበረዐቱ 359 ኩንታል ፊኖ ማሼላ፣ 49 ኩንታል ዐደስ፣ 1488 ሊትሮ ዜድ፣ 48 ኩንታል ስከር ወ134 ኪሎ ሐብ ሻሂ፣ ዲብ ምዴርየት ሰልዓ ዲብ ሰዕ እዳራት ደዋዬሕ ልትካፈል ዲብ ሀላ፣ ውሕደት ጄሽ ሸዕቢ፣ ሰብ ማል ወብዕዳም ጀሃት ለትበረዐው 47 ኩንታል ህዬ እብላ ለትመስል ገበይ ትወዘዐ። አንፋር መሕበር ወጠን አዋልድ አንሳት ኤሪትርያ ምዴርየት አቁርደት ምስል ሰብ ማል ናይለ ባካት እንደ ተዓወነያ እብ ዝያድ 6000 ነቅፋ ለዛበው ሓጃት እስትህላክ ወነዳፈት ወ33750 ነቅፋ እግል ጉድዓም ልትሀየብ ዲብ ሀላ፣ ስካን እዳራት ደዋዬሕ ጉላ ምዴርየት መንሱራ ለትበረዐው 30 ረአስ ምን አጣል ወአባጌዕ ወ5 ኩንታል እክል እግል ሕድ ለሸቤ ሀደፍ ትካፈላ። እሊ ክእነ ዲብ እንቱ፣ 134 ኩንታል እክል ዲብ ምዴርየት አቁርደት ዲብ ደገጊት ከጅል ዳምር፣ በርሐሙስ፣ ዒሳ፣ ዐደ ኩኩይ፣ ደርዊሽ ወተውሌ ወኢራ እግለ ነብረ ዓኢላት ጉዱዓት ተሀየባ። ዲብ አቅሊም ዐንሰበ ህዬ፣ መሕበር ምሔርበት ምስኩናም ሐርብ ኤሪትርያ ዲበ ሰዕ ምዴርየት እግለ ህለው ምስኩናም 400 ኩንታል እክል፣ 40 ኩንታል ስከር፣ 80,000 ነቅፋ እብ ሸክል ሰዳይት ሀባ። እት አቅሊም ምግብ ምዴርየት በሪክ ህዬ፣ 53,000 ነቅፋ፣ 54 ኩንታል እክል ወአላት ነዳፈት ዲብ ወክድ እባ ልትሀየብ ዲብ ሀላ፣ ስሙ እግል ትሸራሕ ለኢሐዛ ዌድያይ ስን ምን ስካን አስመራ፣ 10,000 ነቅፋ እግል ዓኢላት ጉዱዓት እግል ልትሀየብ ሰለመዩ። እምበል እሊ፣ ስካን ዐዲ ብዴል ለአፍገረው 16,370 ነቅፋ፣ 7 ኩንታል እክል እተ ክምሰልሁመ፣ ዲብ ዐድ ተክላይ ለትበረዐው 194,365 ነቅፋ ወ8 ኩንታል እክል እግል ጉድዓም ትካፈላ። እትሊ እብ ሰበት ገሽለት ኮሮና ቫይረስ ሸዐብ ዲብ አብያቱ ግሱይ እቱ ለሀለ ወክድ፣ ለትፈናተ መአሰሳት እግል ረዘቆት ጽበጥ ባንከት እብ ምራዶም ደም ልትበረዖ ክምሰል ህለው፣ መሕበር መትበረዐት ደም ሰብ ምራድ እግል ኤሪና ሐበረው። እብ አሳስ እሊ፣ ዲበ ሐልፈያ ሰለስ አምዕል አንፋር 22 ደውረት መድረሰት ዕሉም እጅትማዒ መጃምዕ ሳዋ ገርሰት፣ አንፋር እዳረት ምዴርየት ጎዳይፍ ወሐምስ ዓኢላት እብ ዓመት ሰዓ ነፈር ደም በረዐው። እሊ ምን ዮም 26 እስክ 29 ማዮ ለገብአ መትበራዕ ደም፣ ምስል ለትፈናተ ውሕዳት ወመትነዛም መዓያ ዲበ ሐልፈ ወክድ ወድያሁ ለጸንሐያ ሕድ ለሸቢህ ወራታት፣ ዲብ አደቀቦት ጽበጥ ባንከት ወጠን ወሸነኮት እብ ኢረኪብ ደም ለትገይስ አርወሐት ዶር ዐቢ ቀድም ክምሰል ሀላ፣ መሕበር መትበረዐት ደም ሰብ ምራድ አትአመረ። እት ለትፈናተያ ድወል ኤውሮጳ ወእስራኤል ለሸቁ ጃልያት ፍራዐት መሕበር ወጠን አዋልድ አንሳት ወመሕበር ምስኩናም ለብእቱ መትነዛም እግል መዳፈዐት ኮቪድ 19 ተበረዓት ሀበው። እብ አሳስላ ምነ አካን ለበጽሐተነ ሐብሬ፣ አፍራዐት መሕበር ወጠን አዋልድ አንሳት ኤሪትርያ ዴንማርክ 15,000 ክሮነር፣ ዲብ ፈረንሳ 3500 ዩሮ፣ ዲብ ጀርመን 100,000 ዩሮ፣ ዲብ ብሪጣንያ 10,000 ፓውንድ፣ ዲብ ሆላንዳ 2500 ዩሮ፣ ዲብ ኢጣልያ 8410 ዩሮ፣ ዲብ ኖርወይ 100,000 ክሮነር፣ ዲብ ሽዌደን 300,000 ክሮነር፣ ዲብ ስዌስራ 30,000 ፍረንከት፣ ዲብ ቤልጂም 3000 ዩሮ፣ ዲብ እስራኤል ህዬ 18,000 ሸከል ተበረዓት ተሀየባ። ሕድ እበ ሸቢህ ዲብ ሽዌደን ጃልየት ሄሰልቢ ቬልኔግቢ 50,000 ክሮነር፣ ጃልየት ሶልና 20,000 ክሮነር፣ ጃልየት ኔብሮ ወድዋራ 10,000 ክሮነር፣ ሸቃላ መነዘመት መጅልስ ቅራን ስካን ኒብሮ 10,000 ክሮነር፣ መሕበር ዋርሳይ ስካን ዮቶበሪ 10,000 ክሮነር፣ ሚድልያና ኮስሞቲክስ 4000 ክሮነር፣ መሕበር ምስኩናም መዲነት ኡሩብሮ 10,000 ክሮነር፣ ስማ እግል ትሸረሕ ለይሐዜት ዓኢለት 60,000 ክሮነር፣ ዓኢለት አሰይድ ብርሃነ ሐጎስ እብ ስም ውላዳ መርሑም ዳንኤል ብርሃነ 20,000 ክሮነር፣ ዓኢለት መምህር ጠዓሜ እሳቅ ህዬ 30,000 ክሮነር ትበረዐው። እሊ ክእና ዲብ እንቱ፣ ውላድ 7 ወ10 ሰነት ሐው ምን ኖርወይ እግል ዒድ ሚላዶም ለተሐሰባ ክል ምነን ከ500 ክሮነር እብ ዓመት 1000 ክሮነር፣ ዲብ ሆላንዳ ለትነብር ዓኢለት መርሑም ደበሳይ ወልደስላሴ ህዬ እግል ዝክረት ዋልዳያ ሕሱብ ለዐለ 500 ዩሮ እግል ነፍሱ ለሀደፍ በረዐዮ። ከሐይሳም መተንስያትና እሊ አክባር ቀበት ዐድ ቱ፣ አዜ አክባር ካርጅ። አክባር ካርጅ። ብዙሓት ድወል እግል ራቀቦት ገሽለት ቅሩራቱ ለጸንሐያ መነዕ ሐረከት እግል ለአክፍፋ ምስዳራት ነስአ ዲባ ለህለየ እቱ ወክድ፣ እብ ደረጀት ዓለም ዓም ዕልብ እብ ኮሮና ቫይረስ ለትጸበጠው ዲብ ሕድ ሐደ 6 ሚልዮን ልትወቀል ዲብ ሀላ፣ ለሞተው ህዬ ዝያድ 362 ክምሰል በጽሐው ተቃሪር ዓፍየት ሐበረው። ዲበ ሐልፈየ 24 ሳዐት ዲብ ብራዚል ዝያድ 24,000 ሐዳይስ ሐማይም ሰበት ሰጀለው፣ ለዐድ ዲበ ትወቀለት ደረጀት ገሽለት ኮሮና ቫይረስ ባጽሐት ክምሰል ህሌት ልትሀደግ ሀላ። ዲበ ዐድ እብ ኮሮና ለትጸበጠው ሐድ 436,000 ለሞተው ህዬ ሐድ 27,000 ባጽሓም ህለው። ዲብ አሜሪካማ ዲበ ሐልፈየ 24 ሳዐት ዝያድ 22,000 ነፈር ክምሰል ጸበጠው ሰበት ሰጀላ፣ ብዝሔ ለሐመው ዝያድ 1,768,000 ክምሰል በጽሐ ወዝያድ 103,000 ምኖም ክምሰል ሞተው ተአመረ። ዲብ ብሪጣንያ ቅያስ ሐማይም ሐዳይስ ክምሰል ነቅሳ ዲበ ልትሀደግ እቱ ለሀላ ወክድ፣ ሕኩመት ክም ክፋል ናይላ እግል አትሐሶሳይ እቅትሳድ ነስኡ ለህሌት ምስዳራት አክፈፎት መኔዕ፣ ዲብ ሽሩጣት መትራያም እጅትማዒ አሳናይ ዋድየት ህሌት። ረኢስ ውዘራእ ቦሪስ ጆንሰን ዲብ ሀበዩ ሸሬሕ፣ መዳርስ ዲብ አካናት ፍቱሕ ለሀላ ዐዳጋታት ወመአሰሳት ወብዕድ መትራያም እጅትማዒ እበ ለሐሽም አግቡይ፣ ምነ መጽእ ወሬሕ ዩንዮ ክድመት እግል ለሀብ ክምሰል ለአነብት ሕቡር ሀላ። ዲብ እስፓንያ፣ ዲበ ሐልፈ 24 ስዖታት ሳዐት ዎርኦት ነፈር ሌጠ ክምሰል ሞታ ለተቃሪር ዲብ ለሐብር፣ ቅያስ ሐማይም ሐዳይስ ላኪን፣ አስክ እላ ዝያድ 1000 ሰበት ሀላ፣ አክፈፎት መኔዕ ዝያድ ገሽለት እግል ኢልሰብብ ፈርሀት ክምሰል ህሌት ለሐብር። እሊ ክእነ ዲብ እንቱ፣ ዲብ ብሪጣንያ ወጣልያ ፍንጌ አንድየት አወላይት ደረጀት ለገብእ ትልህያ ኩረት እገር ምን ክፍለትላ መጽእ ወሬሕ ዩንዮ መተቅብለት እተ አለቡ ዲብ መያዲን ድቡእ እግል ለአንብት ክምሰልቱ ልትአመር። መክተብ ድፋዕ አሜሪካ ፔንታጎን፣ ርኢስ ዶናልድ ትራምፕ አማውር ሐቆለ ሀባ ዲበ መጽእ ወሬሕ ቅሩብ ጀርቤ አስለሐት ነወዊ እግል ሊዴ ክምሰል ቀድር አትአመረ። ለመክተብ እሊ ለሸርሐ ሀይአት አምን አሜሪካ እብ ሰበት ጀርቤ ነወውየት ለአስመና ዲባ ልትሀደግ እቱ ለሀላ ወክድ ቱ። ፔንታጎን ምስል ሄራር ዐስከርየት ሩስያ ወቻይና ዐዱ ጀርቤ ነወውየት እግል ቲዴ ክምሰል ቀድር ሕቡር ሀላ። ፔንታጎን ምስል ሄራር ዐስከርየት ሩስያ፣ ዐፍወን፣ አሜሪካ ዲበ ሐልፈት አውራሕ ቅሩብ ምነ ሸፋገት ክርን ወለዐለ ልትሞጣዕ ሚሳይል ክምሰል ጀረበት ተቃሪር ዲብ ለሐብር፣ ለምስዳር ፍንጌሃ ወፍንጌ ሩስያ ክልቅት ለህሌት ጅግራ ጠወሮት ወዝቤ አስለሐት ዲብ ተዐቤ ትመጽእ ክምሰል ህሌት ለአፍህም። ከሐይሳም መተንስየትና እግለ ሰዓት እለ ዱሉይ ለዐለ አክባር እትለ እንዴ አትመምና ንሳራሕ ምንኩም።